ཆུ་དང་འོ་མའི་ལོ་ལོ་ཞུ། དེ་ཡང་ས་བི་ལ་མ་ལ་ཡོ་མེ་ཡོང་བྱ་བ་བུ་ལོ། སྐྱེ་རྒ་ན་འཆིའི་སྡུག་བསྔལ་བོ་འི་འཇིག་རྟེན་ནི་ཀ་རང་བཞིན་ཨིན་ཁན་བོའི་བཞག་སྟེ་མི་སུ་ན་སུ་ཞིག་རྒ་ཤེས་དང་ན་ཤེས་པོ་ཞག་ཞིག་མན་པ་ཞག་ཞིག་ཀ་ནེ་མེད་ལེབ་ཅེས་ཨིན་ནོག། རང་བཞིན་ནི་ཕ་མ་ཞིག་རྒས་ས་ཞིག་དང་ཉམ་པོ་རང་ངི་ཕྲུ་གུ་གུན་ནི་ཞབས་ཏོག་ཞུ་ཅེས་སི་ཚིར་ཀ་ཞིག་ཡོང་ང་ནོག། ཨིན་ནའང་མདང་དེ་རིང་ངི་ལྟ་བསམ་མེད་ཁན་ནི་ཡར་རྒྱས་དང་འི་ཧ་ལང་ཧི་ལིང་སི་དུས་པའི་ནང་ང་རྒན་རྒོན་སུ་རིག་མི་ཁྱུད་ཅེས་ལེབ་བ་ཞིག་དང་ཉམ་པོ་ཞབས་ཏོག་ཞུ་ཁན་ཞིག་མེད་པ་དཀའ་ངལ་བར་དོ་མཐོང་ཨིན་ཡོད་ཁན་ནི་སྤེ་རིག་གང་ང་ཏིའི་དུན་ལ་ཡོད་དེ་ཨིན་ནོག། རྒས་ས་ཅིག་ཉམ་པོ་ཨ་བི་མེ་མེ་གུན་ང་ཏང་ལྡེ་མོ་ཅོས་ཏེ་ཁང་པའི་དཀྱིལ་ནང་ལྟ་གོས་ལྡེ་མོ་ཅོས་ཏེ་ཧ་ལ་ལེ། ཁོང་མ་ལབ་ཨི་ཟུག་ཅོས་ཟུག་ནག་ཞིག་མཐོང་མ་གོས་ཁོང་ནི་ཀ་མོ་ལ་ཁྱོང་ཅེས་ཤིག་ཧ་ལ་ལེ། ཏེ་ནེ་ཡང་ད་བེ་སེ་ད་རྒན་ཚང་ག་སི་ནི་བཀའ་དྲིན་ལ་ཁོང་ནི་ཀ་ཅི་ཚང་མ་ཐོབ་སྟེ་ནོག་ལེ། ཁ་ཞི་ཐོག་ག་གོས་ལག་གི་ཐོག་ག་ཅི་ཚང་མ་ཐོབ་སྟེ་ནོག་ཡ་ལེ། སི་ཊིལ་ཡ་ལེ་ང་ཏང་བསམ་བློ་བཏང་གོས་ལེ། ལེ་ཆོག་ག་ཨི་ཙོགས་རྒན་ཚང་ཁང་ཅིག་མ་ལབ་སྒྲུབ་མ་གོས་མ་ལབ་ཅི་ཟེར་ནི་ལེ་ད་ཆ་མ་ལབ་ཨི་ཟུག་ཞིག་མ་ལབ་ཡོང་མ་གོས་ལེ། རྒན་ཚང་ཁང་ཙོགས་ཤིག་ཡ་ལེ་ཞེ་ལེ། ནི་ཨེག་ཅུ་ལི་ཁོང་ལ་ཅང་ཨི་ཟུག་ཞིག་ནག་ཞིག་ད་མེད་ལེ། ང་ཏང་རྒས་པ་ཅིག་ཉམ་པོ་ང་ཏང་གཟུ་མིག་ཆུང་ཆང་ནི་ཚང་མ་ཡོང་ནོག་ཡ་ལེ། ཇེ་སེ་པིག་མོ་བ་གེ་ར་གཟུ་ཡོང་ཅེས་ཚང་མ་ཚང་མ་ཆ་ནོག་ཡ་ལེ། ཏེ་ནེ་བ་ཀི་ད་སུའང་ཨི་ཙམ་པྲོབ་ལེམ་སི་རི་ཡས་ཤིག་མ་ནི་སུའང་མེད་ལེ། ཆུང་ཆང་གཟུ་མོ་ཚང་མ་ཡོང་ཡ་ལེ། ཏེ་ནེ་ཏེ་བ་མ་ནང་ཀ་ཨོལ་རེ་ཌི་ཌིས་པེན་སི་རི་བ་གེ་ར་ཅི་ཚང་མ་ཡོད་ལེ། ཡང་ཨེག་ཅུ་གཟུ་མོ་མ་དཀགས་པོ་ཆ་ན་ཡ་ཁོ་ན་ཨེ་མར་ཇེན་སི་ཆ་ན་ཀ་ཏོ་ཌོག་ཊར་ནང་ཀ་ཡོང་བ་དེ་ཡ་དེ། ཏེ་ནེ་ཧོས་པིས་ཅིག་ཟེར་ནོག་ཡ་སྤེ་ཤལ་ལི་ཁོང་ནི་ཡ་ནམ་ཅིག་ཁོང་ལཱསྚ་ཁོང་ལ་ནམ་བར་དོ་ཐོང་ཡ་ལཱསྚ་སི་ཊེཇ་ཡ་ཁོང་ལེབ་ཨིན། འོ་ཏེ་ཕེ་མེན་ལི་གེན་ནི་ཁོང་ནི་ཕེ་ཧོས་པིས་ཅིག་ཟེར་ནོག་ལེ། གསོས་ཁང་བོ་སྤྱི་ལོ་1992འི་ནང་ང་དགེ་སློང་སངས་རྒྱས་སེ་ན་སྐུ་མདུན་ནི་བཙུགས་ས་མཛད་དེ་ཨིན་པིན། བུད་ཁན་ནི་ལོ་20ལྷག་ཙམ་མི་ནང་ང་འི་རྒན་གསོས་ཁང་བརྒྱུད་དེ་རྒན་རྒོན་ཞབས་ཏོག་ཞུ་ཁན་མེད་ཁན་དང་གཞན་གཟུགས་དང་སེམས་སི་ཐོག་ན་དཀའ་ལས་ཡོད་ཁན་མང་པོ་ཞིག་ག་ཕན་ཐོགས་ལེབས་ཏེ་ཨིན་པིན། ཡ་ཨ་བི་ལེ་མཚན་ལ་ཅི་ཨིན་ལེ། ང་ཚེ་བརྟན་སྒྲོལ་མ་ཟེར་ཅན་རེད། ཀ་ས་འི་མ་ཧཱ་བོ་དྷི་རྒན་གསོས་ཁང་ངི་ཀ་བཞུགས་སེ་ལོ་ཙམ་སྐྱོད། ང་ལོ་4 5ཆེད་འདུག་ཅིག་ན་ཀ་ས་ལེ། ཀ་ས་འི་ཀ་ཉེ་རང་ཏེ་ནེ་སྐྱིད་པོ་ཡོང་ས་ཡ་དཀའ་ངལ་མ་མཐོང་ས། མ་མཐོང་འི་ཀ་ཀ་ཟུག་ཞིག་འི་ཀ་སྐྱིད་པོ་རག། ཏེ་སྐོར་ལ་ཅི་མོལ་ལ་མཛད། ཏེ་ར་སྐྱིད་པོ་རག་ནོ་ནོ་ལེ་ཇུ། མ་སྐྱིད་པོ་རྒན་སངས་རྒྱས་སེ་ནེ་བཀའ་དྲིན་མ་སྐྱིད་པོ་རག། མ་ཆོས་མ་ནེ་དོན་ཆ་དང་དོན་ཆ་མ་ཡང་འདི་ཀ་མ་ན་ཡང་ཚང་མ་གྲལ་ཤང་པ་དང་ཡང་འདི་ཀ་ལ་སང་མ་ཉུང་ཉན་ཁན་ཅོ་མེ་དོན་དོན་ཆུ་དང་། ཡ་ནོ་ནོ་ཇུ། ཀ་ས། འདི་ཟ་ན་གོ་མ་ཡོང་ས་ན་ཞ་བོ་ཡོད་པིན་བུ་མ་བཟུང་ཡོང་སེ་ཉ་ན་ཡང་ང་རི་ཡུལ་ལེ་སྤོན་སར་ཇི་དེ་འདི་ཀ་ཁྱོང་ཡ། ཀ་ས། འདི་ཀ་རྒན་སོང་སྐྱིད་པོ་ཡོང་ཅིན་འདི་ཨ་ནེ་ན་འདི་ཀ་ཆེ་ན་ཟ་འདི་ང་ ལོན་ཇུ་ལེ། ད་ང་འདི་ག་ཡན་ལག་པ་པུས་མོ་བཟུང་ཡོང་ཟེར་ང་ཨི་ག་ཁོ་མེ་ཏོག་འདུག་ཆུ་དང་ཆ་འདུག་འདུག་ལ་ཅོ་ཆ་འདུག་འདུག་འདུག་ང་ཉན་ནོ་མི་ཉན་ཟེར་བ། ཨེ་མ་ན་སྐྱིད་པོ་ཡོང་ཅན་ཟེར་བ། སྐྱིད་པོ་ནང་ནང་ནོ་ནོ་ལེ་ཇུ་མ་སྐྱིད་པོ་འདུག་ལེ། མ་ན་ཆོས་མ་ནི་ཉན་ཐང་ག་སྙིང་ཐག་པ་ན་ཅོ་ཆ་མ་སྐྱིད་པོ་རག་ནོ་ནོ་ཇུ། རྒན་སང་ག་སེ་ནི་སྐུ་ཏེ་ཀ་རྒྱ་ཉ་རི་རབ་ན་རི་རབ་རྒན་ནི་སྐུ་དྲིན་ཉ་མ་ན་ཅོ་ཆ་མེད་ནོ་ནོ་ལེ། ང་བསོད་ནམས་སྒྲོལ་མ་ཟེར་ཅན་ལེ། ཀ་ནེ་བཞུགས་སེ་ནི་ཀོར་ལོག་བྱང་ཐང་པ་མཚོ་མོ་རི་རི་ཟེར་ས་ཡིན་ལེ། ཀ་ས་ཀ་ས། ཀ་ས། ཨི་ཀ་མ་ཧཱ་བོ་དྷི་ཡ་སྐྱོད་དེ་ལོ་ཙམ་སྐྱོད་ལེ། ཨེ་ད་ང་ནི་ཁོང་ལོ་22་ཆ་ཡིན་ལེ། འོ་ལེ་དེ་ནི་མ་གོ་མ་ལེབ་ཁན་ཅིག་ཡིན་ལེ། ཡིན་ལེ་གོ་མ་ཏོག་སུ་ཡིན་ལེ། དེ་ནི་ཨི་ཀ་སྐྱིད་པོ་ཨ་བི་ལེ་ཆོས་ཆོས་སེ་སྐབས་ཐོབ་ཅེས་ན་དུག་སྐྱིད་པོ་ཡོང་ས་ཨི་ཀ་སྐག་ལ་སྐག་བར་དོ་མ་ནེ་མ་ཐོང་ས་ལེ། ཀ་ས་ཡིན་སྐྱིད་པོ་འདུག་ལེ། ཀ་ས་ཀ་ས། ཀ་ས་ཇུ། ཀ་ས་ཇུ་ཅི་མ་སྐྱིད་པོ་འདུག་ལེ་ག་ནི་བཀའ་དྲིན་ལ། ཀ་ས། ཆོས་ཅོ་ས་རང་ཅི་ད་ཁོ་རང་ཕྱག་ཕུལ་ས་སྐོར་ར་ཕུལ་ལ་ཅི་ས་ཐོག་ནས་སྐྱིད་པོ་འདུག་ལེ་ཀ་ས་ཀ་ས། དེ་ནི་ཉི་མ་ཅི་རིགས་མཛད་དེ་བཞུགས་ས་ཉི་ཞ་ཨི་ཀ་ལེ། ཉི་མ་དེ་ང་ཏོག་ནི་ཉ་འོལ་མོ་རེ་དང་དེ་འདྲ་རེ་དེ་ནི་ཉི་མ་རེ་མ་ཎི་རེ་བཏོན་སྐོར་ར་རེ་ཕུལ། འོ་དེ་འདྲ་རེ་ཅོས་ལེ་མ་ཎི་རེ་བཏོན། ཆ་ཐུབ་ཀ་ནི་སྐོར་ར་ཆ་ཡ་མི་ཐུབ་ཀ་ནི་མ་ཎི་རེ་བཏོན། འོ་དེ་འདྲ་རེ་ཅོས་ལེ་ཀ་ས། ཀ་ས་ལེ། ཨ་བི་ལེ་ཨིས་ཀ་དེ་ནི་ལྷུའང་ས་ལེ་ལོ་བ་ཧ་ལ་ལེ། ཀ་ས། ཉི་ཞ་ཨིས་ཀ་ལྷུ་ཡིག་ས་ལེ་ན་དེ་ནི་ང་ཞ་ཨིས་ཀ་བ་དེ་ལྷུ་ཚིག་གསུམ་གྱི་ས་ལེ་ནོ་ན་ཡ་ཀ་ས་མང་པོ་ནི་ཡ་ཤ་དང་། ཡ་ས་ལེ་ནོ། ཨེ་མཛའ་དག་པའི་ཞིང་རིང་གམ་ལ་ཆུ་དང་འོ་མ་ཆུ་ལོ་བཞིན། ཨོ་ཨེ་མཛའ་དག་པའི་ཞིང་རིང་གམ་ལ་ཆུ་དང་འོ་མ་ལོ་ལོ་བཞིན། དེ་ཡང་ས་བའི་ལ་མ་ལ་ཡོད་མེད་ཡོང་བྱ་བ་མུ་ལུ་ཅི། ཨེ་དེ་ཡང་གདམས་ངག་ཏུ་ལུ་གུ་ལ། ཡོད་མེད་ཡོང་བྱ་བ་མུ་ལུ་ཅི། ཨེ་མཛའ་དག་པའི་ཞིང་རིང་གམ་ལ་འགྲོ་ཡི་འགྲོ་ན་འགྲོ་ལོ་མོ། ཨོ་ཨེ་མཛའ་དག་པའི་ཞིང་རིང་གམ་ལ་འགྲོ་ཡི་འགྲོ་ན་འགྲོ་ལོ་མོ། ནི་དེ་ཡང་ས་བའི་ལ་ལ་མ་ལ་འགྲོ་མེད་འགྲོ་ཅོ་ལ་མུ་ལུ་ཅི། ཨེ་དེ་ཡང་གདམས་ངག་ཏུ་ལུ་གུ་ལ་འདྲ་མེད་འགྲོ་ཅོ་ལ་མུ་ལུ་ཅི། གངས་ལྗོངས་ཁང་པོ་1995 ཡིན་ན་བཙུགས་སེ་ནོག་ཡ་ལེ། སི་ཊར་ཊིང་པོ་ཡིན་ན་ཨ་བི་ལ་སྐྱིད་ཟེར་ཁན་ཡོང་སྐྱག་ཡ་ལེ། དག་ས་པྲེ་ཛེན་ཊ་ང་ཡ་27 ཡོད་ཡ་ལེ། ཡིན་ནའང་ཨོལ་ཨེཇ་མན་པ་ཡང་མེན་ཊ་ལི་རི་ཊར་ཌེཌ་ཕི་ཟི་ཀ་ལི་རི་ཊར་ཌེཌ་ཡ་ཇེ་སེ་པེ་ཤེན་ཊ་ཡོད། ཇེ་སེ་ཨེ་པི་ལེབ་ཊིག་ཡིན་ན་སི་ཟར་ཚོར་ཏོ་འགྲོ་ལེ། སི་ཟར་པེ་ཤེན་ཊ་ཡིན་ན་བཞི་ཡོད་ཡ་ལེ། ཁོང་ནི་ཕི་ཡ་ཇེ་སེ་སྨན་ངུན་ཅི་ཚང་མ་ཨ་རེནཇ་རྒན་ལེ་ཀ་རྒན་ལེ་ཅོ་ནོག་ཡ་ལེ། ཇེ་སེ་མན་ཐི་ལི་ཁོང་ལ་ཙམ་ཞིག་ཙམ་ཞིག་ཁོ་ནི་མ་ནི་ཀ་ཨེགས་པེན་ཆ་དེ་ཙམ་ཞིག་པུ་ར་རྒན་ལེ་ལྟ་ནོག་ལེ། ཨེག་ཅུ་ལི་ཡ་ལེ་ཨི་ཀ་ཇེ་སེ་དོན་ཏང་ད་མོསི་ལི་ཁོ་ན་ཨི་ཀ་ནི་ཐོབ་དེ་ད་ཨིན་ནོག་ཡ་ལེ། སི་ཊིལ་ང་ཏང་ཨི་ཀ་ང་ཞེ་ཟུག་ཞིག་ཕིང་སྟེ་ཡོད་ཡ་ལེ། ཝན་ཌེ་མིལ་ཟེར་ཁན་ཅིག་ཟུག་ཞིག་ཌོ་ནེ་ཤན་ཏང་ཅེས་ཙོགས་ཤིག་ཡ་ལེ། འོ་དེ་ན་ཇེ་སེ་ང་ཏང་ཧ་རིག་མི་ཇེ་སེ་ཀི་ང་ཏང་པ་རི་བར་ཡིན་ན་ཕྲུ་གུའི་བར་ཌེ་ཡ་ཌེཌ་ཨེ་ནི་བར་སི་རི་ཡ་མེ་རེཇ་ཨེ་ནི་བར་སི་རི་སི་ཅེས་ཤིག་ཕི་ང་ཞེ་ཟུག་ཞིག་ཕིང་སྟེ་ཡོད་ལེ། མང་ཆེ་ཏང་ཨི་ཀ་ལོ་ཀལ་ཌོ་ནར་ཡོང་འདུག་ཡ་ལེ། ང་ཡ་ཏག་རི་བན་200ཅིག་ཀ་བར་སོང་སྟེ་ཡོད། སི་ཊིལ་ང་ཡ་365པོ་ང་ཡ་ཊར་གེཊ་ཡིན་ཡ་ལེ། ད་ལེ་ཟུག་ཆེན་མོ་ཡིན་ནོག་པ་ཧ་ལ་ལེ། མི་ཚང་མས་དང་དེ་ནས་ཡ་རང་བར་སི་ཅེས་སི་ཕི་ཡ་ཧོ་ཊེལ་བ་གེ་ར་རེས་ཊོ་རེན་བ་གེ་ར་ན་པེ་ཙམ་ཞིག་ཁར་ཅོ་རུག་ལེ། དེ་ངས་མི་ཚང་མ་ཨི་ཞུ་བ་ནས་ཡ་ལེ། ད་གལ་ཏེ་ཁོང་ནི་ཨི་ཙོགས་གངས་ལྗོངས་ཁང་ཅིག་ན་ཡོངས་ཏེ་ཨི་མི་ཡོང་མཉམ་པོ་སྐྱིད་པེག་ཙོགས་ཨིན་ཁོང་མཉམ་པོ་འདུག་སྟེ་བར་ཌེ་སི་ན་ཁོང་ནི་ཕི་ཡང་སྐྱིད་པེག་ཡིན་ནོག་ཧ་ལ་ལེ། དང་ཀ་ནི་མི་བང་ཁོང་ནི་སེ་མང་སྐྱིད་པེག་མ་ནོག་ལེ། འོ་དེ་ག་དེ་ན་ཞུ་བ་ནས་ཡ་ལེ། ད་ཕི་ཟུལ་ཁ་ཤ་མ་ཅོ་ཨེ་ཊ་ལིསཊ་ཨི་ཀ་ཡོངས་སེ་ཅོ་ན་ཁོང་ནི་ཕི་ཡང་སྐྱིད་པེག་ཡིན་ནོག་འོ་ཏོ། ད་ང་ཏོག་ཀོག་ལངས་ཏེ་ཁོང་ན་ཇེ་སེ་ཀི་ཁོང་6་ཨོ་ཀློག་ཅིག་ག་ལངས་ས་ནོག་ཡ་ལེ། དེ་ནི་ཁོང་ན་བྲེག་ཕ་སི་ཡོད་ཀྱག་རེ་ཌི་ཡ་ལེ། ཆུ་སྐོལ་བ་གེ་ར་ཅའི་བ་གེ་ར་བཏང་ནོག་ཅོ་ལེ་སོང་ཡ་ལེ། དེ་ནི་ཁོང་ནི་ཡང་ཁྲིག་ལུས་ཤེས་སི་ཕི་ཡ་ང་ཏང་ དེ་གམ་ཇ་ག་ཅིག་ག་བོར་བཏང་ན་ཁོང་ནི་ཡང་མ་ཨེག་སར་སའིཛ་ཆ་ཅེས་སི་ཕི་ཡ་ཁོང་ནི་ཨེ་དེ་ཅིག་ག་ཇེ་སེ་ཁྱིམ་ཟ་བ་གེ་ར་ལུ་ཅེས་ཧ་ལ་ལེ། འོ་ཚང་མ་ཅོ་ཅུ་བ་ཙ་པིག་ཙ་པིག་ཡ་ལེ། དེ་ནས་བྲེག་ཕ་སྟ་ཊའིམ་སོང་སྟེ་སེ་ནེ་ཕི་ལོག་བིངས་ཏེ་ཁོང་མ་ནེ་དོན་དོ་ནོག་ཉི་མ་ཚེ་རེ་ཡ་ལེ། ཨུས་ཀེ་བཱད་ལན་ཆ་ཊའིམ་ཆ་ནོག་ལེ། ལན་ཆ་དོན་ཏེ་སྟིང་ནེ་རང་རང་ཉན་མཁན་ངུན་ལ་ཀོ་ས་ཁོ་རང་ནི་ཁྲུ་ནོག་ཡ་ལེ། མ་ཉན་མཁན་ངུན་ནི་ཕི་ཨ་ཅེ་དེ་སི་ཊབ་ཡོད་དེ་ལེ། ཁོ་རང་ནི་ཁྲུ་ཨ་ཅེ་ལེ་ཅི་སོང་མ་ཁྲུས་ཏེ་ཡང་ཁ་ཅིག་ཏེ་ཡང་ཡོད་ལེ། ཀོ་ས་ཁོ་རང་གོན་མ་ཉན་མཁན་འོ་དོ་ཨ་ཅེ་ལེ་ཡོད་དེ། ཁོ་ནི་ཨ་ཅེ་ལེ་སྟ་སྟེ་ཁོ་ན་ཀོ་ས་སྐོན་ཅེས་ཁོ་ནི་ཀོ་ས་ཁྲུ་ཅེས་ཁོ་ནི་ཁ་ལག་ཁྲུ་ཅེས་ཅི་སོང་ཨ་ཅེ་ལེ་ཅོ་ནོག་ལེ། དེ་ནས་ཡང་འོ་དེ་ཡང་བར་ཌེ་ཌོ་ནར་བོ་ན་རོང་ན་འོ་དེ་མི་ངི་གང་ཁོ་ནི་མ་ནེ་དོན་ན་ནོག་ལེ། ཇེ་སེ་ཕྲུ་གུའི་བར་ཌེ་ཡོད་ན་ཕྲུ་གུའི་བར་ཌེ་དོན་ནི་ཕི་ཡ་མ་ནེ་དོན་ཅེས་ལེ། མི་གྲོངས་ན་གྲོངས་ཀ་ནེ་དེ་དོན་ནི་ཕི་ཡ་མ་ནེ་དོན་ཅེས་འོ་ཚང་མ་ཁོ་ནི་ལིབ་ཁོ་ནི་ཅོ་ནོག་ལེ། དེ་མོ་ཅོས་ཏེ་ལེ། ཡང་ཁོ་ནི་ཕི་ཡ་ཀ་པུ་ཇ་ཧོལ་ཡང་ཡོད་ལེ། དེ་ན་ཇེ་སེ་ཀི་ཡང་ཅིག་གཏོང་ཞིག་ཡང་ཆེན་མོའི་ཨོ་ཀེ་ཇན་ཅིག་མ་བུ་དེ་ན་གོ་ཆ་ན་ཇེ་སེ་ཀི་ཀ་ལོ་སར་བ་གེ་ར་སི་ན་ནིའུ་ཡར་བ་གེ་ར་སི་ན་ཁོ་ནི་ན་ཁྱེར་ཏེ་སི་ཡ་ནོག་ལེ། དེ་ཚང་མ་པུ་ར་ཡ་ལེ། ཡང་ཕི་ལོག་ཨང་ཡང་ང་ཡང་མ་བུ་དི་ཀེམ་པས་སི་ཕི་ལོག་ཨང་ཡང་ཅི་དང་ཕང་ཤན་བ་གེ་ར་ཆ་ན་ཨི་ཀ་ནེ་ཨ་བི་དེ་ཁྱེར་ཏེ་ཁོ་ན་ཀ་ཅི་དང་པར་ཊི་སི་པེཊ་ཅོ་ཅོ་ནོག་ལེ། ན་ཁ་ཅིག་ཨ་བི་ཁ་ཅིག་ཡང་ལུ་དང་ཨང་ཁ་སྤ་ལེ། ང་ཕུག་མ་ཟུར་མོ་ཡོང་སེ་མ་ན་མ་ཉམ་མ་ཡོང་སེ་ལེ། ཨེ་ནི་ཁང་པ་ཡང་མ་ན་གོ་ཆོད་དེ་ལྟ་ཁན་རིག་ཡོད་དང་མེད་ལེ། ཚ་བོ་ཚ་མོ་ཚ་མོ་རིག་ཚུང་ཚེ་རིག་མེད་ནི། ཨེ་ནི་ཅང་པ་ཏེག་མ་སོང་ལེ། དེ་ན་ཡང་འོ་དེ་ས་སྤོ་ལ་ན་ཚ་མེད་ཡོད་ལེ། ཨེ་ནི་དེ་ཀ་ཁོའི་ཀ་ཡོངས་པ་ཨེ་ནི་ཁོས་དེ་ན་ཡང་ཨ་པི་རང་འགྲོགས་སེ་མ་ཆ་ད་མི་ཡ་ནོག། ཨེ་ནི་མ་ཆ་ང་མ་ན་མི་མེ་སང་ག་སེ་ན་ཇུ་ཇུ་ཟེར་རེ། ཨེ་ནི་དེ་ཀ་ཚ་མོས་པ་ཚེ་དེ་ཀ་ཁྱོང་ལེ། ཡ་དེ་ནས་ཨི་ཀ་ཨ་བི་ལེ་སྐྱིད་པོ་ཨ་རམ་སྐྱོད་ད་སྐྱིད་པོ་ཡོང་ས་ཨི་ཀ་ཅི་འདུག་ལེ། ཀ་ཟུག་རིག་འགྲུལ་འདུག། ད་དེ་ཀ་སྐྱིད་པོ་འདུག་ལེ། རྩ་བའི་བླ་མའི་བཀའ་དྲིན་ལ་བདེ་མོ་འདུག་ལེ། སྐྱིད་པོ་འདུག། ཅི་ཟ་ཅི་འཐུང་ཅི་གོན་གང་གོན་རྩ་བའི་བླ་མ་བཀའ་དྲིན་ཅན་ནི་ཐུགས་རྗེ་ལེ། བདེ་མོ་འདུག་ལེ། ང་བདེ་མོ་ཚོར་ལེ། སྐྱིད་པོ་ཚོར་ལེ། ཀ་ས། ཀ་ས་དེ་ནས་ཉི་མ་ཅི་རིག་ཕྱག་ལས་ཅི་རིག་མཛད་དེ་བཞུགས་ས་ཡ་སྐོར་ར་ས་ལེན་བཞུགས་ས་ད་ཅི་རིག་མཛད་དེ། ཨོ་ཡ་སྐོར་ར་རིག་ག་མེ་ནི་ང་ཅང་ཉམ་མ་མེད་ནོ་ནོ་ལེ། ཕུག་མ་ཟུར་མོ་སེ་ལག་པ་ཡིས་ཀ་བེར་ཀ་ཁུར་པ་ང་ཅང་ཅོ་ཉམ་མ་མེད་ལེ་མ་ན། ཨོ་ཡིན་ན་ང་ལེ། ཡ་ཁ་ཅི་རིག་ན་ཡང་དེ་ན་ནོ་མོ་པ་ངོ་ནི་དེ་ན་ཀ་ཁྱོང་ཙ་ང་ལེ་ཡ། ཨེ་ནི་ཕི་ཏོག་པོ་ནང་སྔ་ཏོག་པོ་ལ་ང་རང་ཆེད་ལེ། ཨེ་ནི་ཉི་མའི་ཟ་ར་དི་ཀ་ང་ཡང་ནོ་མོ་པ་ཁྱོང་པ་ང་ལེ། མེ་ན་ང་མང་སེ་འགྲུལ་བ་ཉམ་མ་མེད་ནོ་ནོ་ལེ་ཇུ་མ་ན། ཀ་ས་ཀ་ས། ཀ་སོ་རག་ལེ་ཕུག་མ་ཟུར་མོ་ཡང་ཅ་སོ་རང་ད་ཅི་གི་ལེ་ཡ། ཀ་ས། ཨ་ཟུག་ག་ད་རྩ་བའི་བླ་མའི་བཀའ་དྲིན། སྐུ་ཚེ་སྐུ་རྒྱལ་ཐམས་ཅད་རྩ་བའི་བླ་མ་མཁྱེན། སྐྱིད་པོ་ཟུག་ལེ་བདེ་མོ་ཡོད་ལེ་མ་ན་ང་སྐྱིད་ནག་པོ་ནག་ཚོ་རེ་ནག་ལེ། ཀ་ས་ལེ་ཡུ་ལེ། མ་ཧཱ་བོ་དྷི་སོ་ན་སི་ཀ་ཡོད་ཁན་ཨི་རྒན་གསོས་ཁང་བོ་གཞན་ད་མ་ཕན་ཐོགས་ཆེན་མོ་ཞིག་འདུག་པ། ཨིན་ནའང་ང་ཏང་ཚང་མའི་རེ་བ་དང་སྨོན་ལམ་བོ་ཨི་བོ་ཡོང་དགོས། ལ་དྭགས་ཙོགས་སི་ཡུལ་ཞིག་གི་ནང་ང་ཕ་མ་ཞིག་རྒས་ས་ཞིག་དང་མཉམ་པོ་མི་ཁྱུད་ཅེས་ཆ་ཞིག་དང་མཉམ་པོ་ལྟ་མཁན་ཡར་མཁན་ཞིག་མེད་པ་རྒན་གསོས་ཁང་ཞིག་ག་སླེབས་ཅེས་སི་གནས་སྐབས་ཤིག་མན་ཡང་འབྱུང་མ་དགོས། ང་ཏང་ཚང་མས་ཨི་བོ་ཐུགས་བསམ་ཏན་ཏན་སལ་དགོས། མི་ཁྱུད་མི་ལྡན་ཅེས་དང་རྒ་ཤེས་ན་ཤེས་སི་དུས་པོ་ཞག་ཞིག་ཚང་མའི་ཀ་འབྱུང་ཅེས་ཨིན་ནོག། ཡང་དེ་རིང་རང་ངི་ཕ་མ་ཀུན་རྒས་སི་དུས་པོའི་ཀ་ཞབས་ཕྱི་ཞིག་ཞུ་ཐུབ་བ་མེད་ན་རང་རྒས་སི་དུས་པོའི་ཀ་ལྟ་མཁན་ཞིག་ཡོང་ཅེས་ཨིན་ནོག་ག།